ກຳທີ່ຈັດຂຶ້ນນັ້ນ ຍັງສົ່ງເສີມໃຫ້ມີສິດສາຂາດົນຕີ ແລະ ການສະແດງທຸກຊັ້ນປີ ເກີດການຮຽນຮູ້ການຈັດການທຳງານເປັນໝູ່ຄະນະລະຫວ່າງລຸ້ນນ້ອງກັບລຸ້ນພີ່ ການຮັບຮູ້ ແລະ ແກ້ບັນຫາທີ່ເກີດຂຶ້ນລະຫວ່າງການທຳງານ ການສ້າງສັນງານດ້ານດົນຕີ ແລະ ການສະແດງ ແລະ ການບໍລິຫານການຈັດການງານດ້ານດົນຕີ ແລະ ການສະແດງ. ກິດຈະກຳສົ່ງເສີມສັກກະຍະພາບນິສິດທີ່ຈັດຂຶ້ນເປັນປະຈຳໃນທຸກໆປີທີ່ຜ່ານມານັ້ນ ນັບໄດ້ວ່າໄດ້ຮັບຄວາມສົນໃຈຈາກຄະນາຈານ, ນິສິດພາຍໃນມະຫາວິທະຍາໄລ ແລະ ບຸກຄົນພາຍນອກເປັນຢ່າງດີ ແລະ ຍັງຖືໄດ້ວ່າປະສົບຄວາມສຳເລັດຕາມວັດຖຸປະສົງທີ່ຕັ້ງໄວ້. ດັ່ງຈະເຫັນໄດ້ຈາກນິສິດຊັ້ນປີທີ 1 ພ້ອມທີ່ຈະຮ່ວມກັນທຳງານດ້ວຍຄວາມສາມັກຄີ. ບັດນີ້ໄດ້ເວລາອັນສົມຄວນແລ້ວ, ກະຜົມຂໍກາບຮຽນເຊີນອາຈານສະໝານ ສັບພະສີ ຄະນະບໍດີຄະນະສິລະປະກຳມະສາດ ຂຶ້ນກ່າວຕ້ອນຮັບ ແລະ ອວຍພອນນັກສະແດງ ແລະ ຂໍກາບຮຽນເຊີນຜູ້ຊ່ວຍສາດສະດາຈານ ບຸນມາ ໄທກ້າວ ຮອງອະທິການບໍດີຝ່າຍກິດຈະການນິສິດ ຂຶ້ນກ່າວໃຫ້ໂອວາດ ແລະ ທຳການເປີດການສະແດງເຟສທິມິວສິຄອລ ປີການສຶກສາ 2553 ໃນຄອນເຊັບ Stand Up for Love. ຂໍກາບຮຽນເຊີນຄັບ. ຂໍກາບຮຽນເຊີນຄ່ະ.